ከአፎ ማስያም ህሌኩም፣ እት ቀበት ዐድ ወእት ካርጅ ለህሌኩም በርናምጅነ ለታብዑ ሓይሳም ሙተቅብለትነ። እብ መናሰበት ዒድ ሕርየት ቀደም አክባርና ለዐለ በርናምጅ ምን ሲነመት ሮማ ሰበት ዐለ፣ አክባር ዮም ምሴት አዜ እግል ንቀድም እግልኩም ቱ፣ ከሰልፍ ለዐበይ ርእስ ለአክባር። ናይ 24 ማዮ ልኡከታት አሰናይ ልተላሌ። እት ግብለት ወግብለት በሐር ቀየሕ እሕትፋል ዒድ ሕርየት ገብአ። ዲብ ግብለት ናይ 3 ቢልዮን ናቅፋ ወራት ሕፍዘት ማይ ወትርበት ተመ። ርኢስ አሜሪካ ምስል ርኢስ ቅብለት ኩርያ እግል ልህደግ ድሉይ ሀላ። እት ቻይና እብ ድቁብ ቅርሲስ 21 ነፈር ሞተው። እት ምፍጋር ጸሓይ ከንጎ ማለ በሳደፈ ብርካን ስካን ሻዕ ተረው። ከገድም ሓይሳም ሙተቅብለትነ አዜ እት ተፋሲል አክባር እግል ንእቴ። ርኢስ ጅምሁርየት ኢጣልያ ሴርጆ ማታሬላ፣ ርኢስ አየርላንዳ ሚካኤል ሂግንስ፣ ክምሰልሁመ ርኢስ ጅምሁርየት ዛምቢያ ኤድጋር ቻግወ፣ እብ መናሰበት እሕትፋል 30 ሰነት ዒድ ሕርየት እግል ሸዐብ ወሕኩመት ኤሪትርየ ልኡከታት አሰናይ ነድአው። እተ ካብረት አምዕል እስትቅላልኩም እት ፈርሐትኩም እንሻርክኩም ለቤለው ለሜርሓት፣ ድወሎም እግል ናይ ሕበር መሳልሕ ወሽራከት ምስል ኤሪትርየ እግል ልክደማ ድሉያት ክምሰልተን መዳሊቶም እት ለአክዶ፣ እግል ርኢስ ኢሳያስ አፈወርቂ ዓፍየት ታመት እግል ኤሪትርያ ህዬ ወሸዐባ ሙስተቅበል ባርህ ተምነው። ርኢስ ጅምሁርየት ኢጣልያ ሴርጆ ማታሬላ እብ ተውሳክ፣ እት ፍንጌ ኤሪትርየ ወኢጣልየ ለህሌት ዐላቀት መስንዮት እት ቀር አፍሪቅየ ሰላም ወመስኩበት እግል ትትመደድ ተረት ዛይደት ክምሰል ተህሌ እለ ሰእየቱ ሻርሐ። እት አቅሊም ግብለት ወግብለት በሐር ቀየሕ እሕትፋል 30 ሰነት ዒድ ሕርየት እብ ነያረት ተዐየደ። እለ ከስስ ዝያድ ተፋሲል ሀለነ ምን ሓምድ አቡበከር ታብዑ። እሕትፋል 30 ሰነት ዒድ ሕርየት ኤሪትርያ ዲመ እግል ኩሉ ዱሉያም እት ሐንቴ ለትብል ስቅራት፣ እት አቃሊም ግብለት ወግብለት በሐር ቀየሕ እብ ነያረት ተዐየደ። እብ ደረጀት እቅሊም ግብለት፣ እት ዮም 22 ማዩ እት መዲነት መንደፈራ ለገብአ እሕትፋል፣ ሓክም እቅሊም አሰይድ ሀብተአብ ተስፋጽዮን እተ አስመዐያ ከሊመት፣ እተ ሐልፈ 30 ሰኖታት ሕርየት እት ኩሉ መጃላት እበ ገአ ጅህድ ትሩድ እት በራምጅ ዐማር ወመዳፍዐት ተረት ዛይደት ክምሰል ዐለት እሉ ሸርሐ። ርኢስ ልጅነት ዓያድ ናይለ እቅሊም አሰይድ አብርሃም ዮሃንስ እብ ተረቱ፣ በራምጅ እሕትፋል ዒድ ሕርየት እብ ደረጀት እቅሊም ወሙዲርያት ሐቆለ ሸርሐ፣ ወራታት ፈን እብ ሽሩጣት ዳፍዖት ኮቪድ 19 እበ ለሐሽም ገበይ ምን ገአ ሐምዴሁ ቀደመ። እት እቅሊም ግብለት በሐር ቀያሕ እት ዮም 23 ማዩ እት መዲነት ዐሰብ እተ ገብአ እሕትፋል ህዬ፣ ሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ እተ አስመዐያ ከሊመት፣ እተ ሐልፈየ 30 ሰኖታት ሕርየት ለሳደፈት ጻብኢት፣ ፈድል ፈዛዐት ወውሕደት ሸዐብ ወሕኩመት ክምሰል ፈሽለት እሸሬሕ፣ እሊ ሰዋልፍ እሊ ግረ እላመ እግል ልድመቅ ክም ወጅቡ ወደሐ። ርኢሰት ልጅነት ዓያድ ወጠን ናይለ እቅሊም አሰይደ ሓዋ ሙሐመድ እብ ተረተ፣ ለእሕትፋል እግል ልግመል ዶር ለአግደው ጀሃት ሐመደት። እት ክልኢቱ ለእሕትፋላት መዕነት ሕርየት፣ ክምሰሌሁመ ሕርየት እግል አምጾት ወስያደት እግል ሕፍዘት ለገብአ ንዳል፣ ወለትደፈዐ እስትሽሃድ ለሸርዕ ወራት ፈን ክምሰል ቀደመ ወካይል ኤሪና ሐበረው። እት አቅሊም ግብለት እት 30 ሰኖታት ሕርየት ዝያድ 3 ቢልዮን ናቅፈ ለከለፈ በርናምጅ ሕፍዘት ማይ ወትርበት ወዐማር መስኖ ክምሰል ሰርገለ ቅስም ሐርስ ወአራዲ ሸርሐ። እት አቅሊም ቀደም ሕርየት 31 ከዛን ክምሰልሁመ ክልኤ ሽርም ክምሰል ዐለ ሐበረ። መስኡል ፈርዕ ሕፍዘት ማይ ወትርበት ወዐማር መስኖ አሰይድ ተክለሃይማኖት ዘርአይ፣ ሐቆ ሕርየት ዔማት ማይ አዳም ወንዋይ እግል አድመኖት ክምሰልሁመ ዐማር መስኖ እግል አደቀቦት እበ ገብአ ጅህድ፣ እብ ዓመት ዝያድ 34 ሚልዮን ምትር ወከዐብ ማይ ለጸብጥ 150 ከዛን ወ277 ሽርም ክምሰል ሻቀ ሐበረ። እግል ሀደፍ ናይ እሊ ወራት ማይ ወትርበት እንደ ተሐፈዘ ማይ ከርስ ምድር እግል ረሸዶት ክምሰልቱ ለሐበረ አሰይድ ተክለሃይማኖት፣ ለትበነ ከዛናት ወአሽራም እበ ከልቁ አብካት ውጡይ ዝያድ 13,000 ሄክታር እብ መስኖ ልትዐመር ክምሰል ሀላ ዋደሐ። እምበል እሊ፣ 53,000 ሄክታር ልትሸራዕ እት ሀለ፣ እት 38 አልፍ ሄክታር ህይ አክረት ክምሰል ሸቀ ሐበረ። አሰይድ ተክለሃይማኖት እት ደንጎበ፣ ዶር ወመሻረከት ሸዐብ እት ፊራሮ ሕፍዘት ማይ ወትርበት ለልትሐመድ ክምሰል ዐላ ዲብ ለሐብር፣ አተላላዩ ደማን እግል ተህሌ እሉ፣ እብ አጅህዘት ሕኩመት ወጀብሀት ለገብእ ህለ ጅህድ ለልአትናይት ክምሰልቱ ሸርሐ። እት 30 ሰኖታት ሕርየት እት ለትወቀለት ደረጀት ለለአባጽሐነ አሳስ ትሩድ ብኑይ ክምሰል ሀለ፣ ስካን ቅብለት በሐር ቀያሕ እግል ኤሪና ሐበረው። ለሀይበት ረአይ እተ ሀበው ረአይ፣ እሕትፋል ዒድ ሕርየት እብ ነያረት እግል ልትዐየድ ለትፈናተ ድዋራት ለገብእ ጽበጥ ሽሩጣት ዳፍዖት ገሸለት ኮቪድ 19 ለልሐሽም እግል ልግበእ ሰበት ወጅብ፣ እብ ደረጀት እዳራት ደዋይሕ፣ ምዴርያት ወአቅሊም መትሐሳር ዛይድ ህዩቡ ክምሰል ሀለ ሐበረው። ለስካን እብ ተውሳክ ዐውል ቃሊ ለትደፈዕ ለሕርየት ዲማ ካብረት እንዴ እንተ ክም ነብር እት ሸርሖ፣ መዋጥኒን እብ ዓመት ግም ሻብ ህዬ እብ ፍንቱይ እብ ፈዛዐት ዛይደት ዶሮም እግል ለአዚዶ ትፋነው። ናይ 30 ሰነት እሕትፋል ዒድ ሕርየት እት አቅሊም ቅብለት በሐር ቀያሕ ምን ዮም 15 እስክ 26 ማዩ እብ ለትፈናተ ጽበጥ ክምሰል ልትዐየድ ወኪል ኤሪና ሐበረ። እት እስብዳልየት ከረን እግለ እት ለትቀባብሎ ሐማይም ክዳማት ለተህይብ መዕመል እግል ወሰዐቱ ወጠወረቱ ለገብአ ፊራሮ ሰርገል ካድም ለትትሐመድ ፍገሪት ትትረከብ ምኑ ህሌት። ቀደም እለ እት ቀበት እስብዳልየት ከረን ሌጠ ለዐለ መዕመል፣ ምስል ብዝሔ መትነፍዐት ወምን ቅስም ሐማይም ለዐለ እቱ ሪም፣ እሽቅሎም ጨቅጥ ካልቅ እቶም ክምሰል ዐለ ለሐበረ መስኡል ቅስም መዕመል አሰይድ ሳሙኤል ያዕቆብ፣ ምስል መትከሳት መዕመል ሐዲስ ለመጋድዕ ሕሉል ክምሰል ረክበ ሸርሐ። ለእት ክል ሖል እግል ሐድ 23 አልፍ ምዋጥን ክድመት ለለህይብ ቅስም፣ ምን ወክድ እት ወክድ መትሻቀይ ወመቅደረት አዳም ዲብ ልትጠወር ምን መጽአ፣ እትሊ ወክድ እሊ አጅህዘት መርመረ ኬሚስትሪ ደም፣ ሕማም ቲቢ ለወድሕ ጂን ኤክስፐርት፣ እግል ሐማይም ስከሪ ዘበናይ መመርመሪ ውጁድ ክምሰል ሀለ አፍሀመ። እት ኩሉ ምዴርያት እቅሊም ዐንሰባ 11 መርከዝ መዕመል እንደ ትበና ክድመት ህይብ ክምሰል ሀላ ለሸርሐ አሰይድ ሳሙኤል፣ እሊ እግለ እት መዲነት ከረን ለሀላ ጨቅጥ ወእግል መዋጥኒን ሳድፍ ለዐለ ተዓብ ክምሰል ለአርህዩ ወደሐ። ናይ ሙስተቅበል በርናምጅ እበ ከስስ ህዬ፣ እብ ሰር ልሸቀሉ ለጸንሐ ናይ ደም ኬሚስትሪ እግል ወሰዖት ናይ ስፌር መርመረ እግል ልእቴ፣ ክምሰልሁመ ብዕድ ክዳማት እግል ልእቴ ወልትጠወር ልትከደም እሉ ክምሰል ሀላ ሐበረ። ሓይሳም ሙተቅብለትነ እስክ ለለትቀደመ አክባር ቀበት ዐድ ቱ ለዐለ። አዜ ለእቱ ነዐዴኩም አክባር ካርጅ ቱ። ርኢስ አሜሪካ ጆ ባይደን ምስል ርኢስ ቅብለት ኮርያ ኪም ጆንግ ኡን እንደ ትዋጀሀ፣ እብ ክሱስ መሻክል ሽብህ ጀዚረት ኮርያ እግል ልህደግ ዱሉይ ክምሰል ሀላ አትአመረ። ርኢስ ባይደን እት ዮም 22 ማዩ ምስል ርኢስ ግብለት ኮርያ ሙን ጃይ ኢን እት መዲነት ኒውዮርክ እተ ወደዩ ህድግ፣ ሽብህ ጀዚረት ኮርያ እብ ዓመት በርናምጅ ነወዊ ቅብለት ኮርያ ህዬ ፍንቱይ እብ ህድግ ሌጠ ሕሉል ክምሰል ረክብ ዲብ ሸሬሕ፣ ርኢስ ጆንግ ኡን እግል ህድግ ዱሉይ እግል ልግበእ ትላከ። ምናተ፣ ርኢስ ኡን እት ሸርሕ ርኢስ ባይደን ለሀበዩ እስክ እላ በሊስ አለቡ። እሊ ክእነ እት ሀለ፣ ርኢስ ጆ ባይደን ወሙን ጃይ ኢን እብ ቀድየት ቻይና ወሽብህ ጀዚረት ታይዋን ክምሰል ሀድገው ትሸርሐ። ቻይና፣ ቀድየት ሽብህ ጀዚረት ታይዋን እግለ ገአት ትግበእ ደውለት ብዕደት ክምሰል ኢከስስ እተ ትሸርሕ እቱ ለህሌት ወክድ፣ አሜሪከ ምስለ ጀዚረት ለትወድዩ ዕላቃት እት ዘይድ መጽእ ክምሰል ሀላ ተቃሪር ለአፍህሞ። እብ ጀህት ብዕደት፣ አሜሪከ ወግብለት ኩርያ ዕላቀተን እት መጃላት ዐስከርየት፣ እቅትሳድ ወዲፕሎማስየት እግለ ደቅቦት እግል ልክደማ እተ ናይ ሜርሐት ህድግ አተፈቀያ። እት አራዲሃ አላፍ ዐሳኪር ዕስክርት ለህሌት ግብለት ኩርያ፣ እት ኤስያ ሐቴ ምን አግደ በዐል ሽርከት አሜሪካ ተ። እት ዮም 22 ማዩ፣ እት አድብር ቅብለታይ መውዳቅ ጸሓይ ቻይና ጅግረ ሰዓይ እተ ገብእ ለዐለ እቱ ወክድ፣ እብ ድቁብ ቅርሲስ 21 ነፈር ክምሰል ሞተው፣ ዔማት አክባር እግል ሰብ መዝ ናይለ ዐድ እንደ ዘክረያ ሸርሐያ። እበ እኪት ሓለት ጀው፣ ብዝሓም ምና መጃግረት ምን ሞት ክምሰል ነጀው ለትረከበት ሐብሬ ተአፍህም። እተ ድዋራት ቅያስ በራደት ተሐት ባሕ 6 ዲግሪ ሴንቲግሬድ ክሩይ ክምሰል ዐለ ለሸርሐው፣ ለጅግረ እግለ አትካርም ክምሰል ዐለት እሉ ሸኩ። እት ምፍጋር ጸሓይ ጅምሁርየት ዲሞቅራጥየት ኮንጎ፣ እት ዮም 22 ማዩ እበ ሰደፈት ብርካን፣ ዐስሮታት አለፍ ምን ስካን ክምሰል ሸዕተረው ተሐበረ። እብ ሰበብለ ብቆት ሐድ 4000 መዋጥኒን ናይለ ዐድ እት ግዋሬ ደውለት ክምሰል ሰከው ልትሸረሕ ሀለ። ለብርካን ለጀረ እቱ አካን፣ እብ ድግማን ብርካን እግል ፈንጅር ክምሰል ቀድር ለሐበረው ምኤምረት፣ ሸዐብ እት ሐረካቱ መትደጋግ እግል ሊዴ ትፋነው። ሰነት 2002 እበ ጀረ ሕድ እበ ሸብህ ብቆት፣ 250 ነፈር ክምሰል ሞተው ወዐስሮታት አላፍ ክምሰል ሸዕተረው ናይላ ወክድ ለህይ ተቃሪር ለሐብር። ሐይሰ ሙተቅብለትና ናይ ዮም አክባር ቀደም ተምም፣ አርእስ አክባር እብ ድግማን። ናይ 24 ማዩ ልእኮታት አሰናይ ልታለል ሀለ። እት ግብለት ወግብለት በሐር ቀየሕ እሕትፋል ዒድ ሕርየት ገብአ። ዲብ ግብለት ናይ ዝያድ ሰር ቢልዮን ናቅፋ ወራት ሕፍዘት ማይ ወትርበት ተመ። ርኢስ አምሪካ ምስል ርኢስ ቅብለት ኩርያ እግል ልህደግ ዱሉይ ህለ። እት ቻይና እብ ድቁብ ቅርሲስ 21 ነፈር ሞተው። እት ምፍጋር ጸሓይ ኮንጎ ማለ እበ ሳደፈ ብርካን ስካን ሸዕተረው።